ገበይ ሰኔት ንሕሬ፣ መፋህመት ወዕሬ። ረበ ለሀበዩ፣ ማና ጠቅሰበዩ። ማውዝ ዲበ እዴነ። ይኸው ተሓገሉኒ፣ ሰምሰረት ተሐይሰኒ። በዐላ ቀልባሪ ለበራ አታሊ። ስያሐት ሐዋላት ከሽከሽ ሊበል ማላት። እብ ዐገል ንታሌ ዕሽት ወሕዋሌ። ህዳይ ወስመያት ኤማት ለውቀት ወሐያት። ገሃዊ ወባካቱ፣ መሓብር ወአድጋማቱ። አጽሙር ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስራይ እግል አመቱ። ህጅክ ወአጥዓሚቶ፣ ድጉም ወሐካኪቶ። ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ። ስምዒኒ ሰልማይ፣ አዜ እሊ መውዱዕ ለእቡ ንትሃጀክ ጸንሐና፣ እስክ ለትሐቀቅ እግልዬ ሐሰብ ክምን አፉከ አፍግር ኢተቢሉኒ፣ ነፈር ኢተሰኢን ሰልማይ። አብሽርክ ምኜ ላቱ ፈግራማ ኢትስምዒ። አሃ፣ እንቲ በስ ተረዲ ወደገጊ ወከምሰል ትትዐወቲ ውደይ። እንሻአላ፣ እንሻአላ። ወሐር የክ ሰልማ፣ አነ በዲር ኢትበገስኮ እንዲኢኮን፣ በገስኮ ምን ገብእ ሐር ይእበልኒ። እንደ ሐሊብ ስተይዬ። ወበርናምጅማ ተማም ገይስ እግል የለ። ላኪን ዐድ ጊሰት በስ ኢተርፈኒ ሰልማዬ። ኪረት፣ ሰኒ ጻማ። መርሐባ፣ መርሐባ፣ ቦቢ ሐዳር ከፋ ጽባሕኩም። ከፋ ጽባሕኩም። አልሐምዱሊላህ፣ አልሐምዱሊላህ፣ ሰኔትኩም ሬና። ሰልማ የው የው በጌ ሰማዕ ከቤ። ኢኮ ኢኮን፣ ምን ሰማዐክ ላቱ ወሰአሌና እት ከብዱ እንደ ጸብጣዩ ኢጌሳ። ወወዐድ ግልሚ ከይስሌክ እንቲ። ያኸ እግለ ስእሎም ወእግለ ትፋሀም ምስሎም እንደ ቤኮቱ፣ ሐር ምሽክለት ኢሉ ደውቼ። ያ ነጃት፣ እሎም ለዐድ ለምስሎም ህሌክ ምኖም ደገጊ ወእግሎም አፍህሚ እንዲ ኢኮን፣ ዐድ ኬን ላተ ሐቴ ኢልብሎኪ። ደሐን ሰልማዬ፣ እንቲ በስ ተሪኒ ወሳዕዲኒ፣ እስክ ለሕልምዬ ተማም። አብሽርኪ አባይከ ሕልሙ ኢልትመም ነጃት ሕቼ አብሽርኪ፣ አብሽርኪ። ሻሂ በስ፣ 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 በስ። ክሜን ወድ ዕሜር፣ ለዓይር እብ ኬር። አበለ። ገለ ምትአከብረና፣ ምርኤከ ወሳዕከ ታከብ። ወላሂ አልዓዚም፣ ማሻአላህ ወተባረከላህ፣ ከመ እለ ትቤ ኼር ወበርከት ርኤኮ ወአክባር ኼር እቡ ማጽእ ከሌ። ከለ ምድር ለምኑ መጽአከ፣ ሜርሁ ወሸዐቡ፣ በሩ ወበሐሩ፣ ወአዳሙ ወንዋዩ ሚ መስል ዐለ በኪት ቱ? አካን ሓድገት ህሌት አለቡ፣ እርድ ራሽሽ ወንዋይ ርሹድ ወሸዐብ መብሱጥ ወሜሩ ዕንዱቅ ወሽቅል ውቱድ። ምን እሊ መዳይን ፈገርከ ምን ገብእ፣ እሊ ሸዐብ ለዲብ በር ሀለ ርኤከ፣ ላሊ ወአምዕል እግል ሽቁል ከማ አቅሑመ ለመም ልብል ሀለ። ሰሩ ጸርጊት ለእሰኔ፣ ወሰሩ ዐግማት ሸንኬ፣ ወሰሩ አጅራፍ ወዴ፣ ወሰሩ ዲጋታት ሸቄ። ማሻአላህ ወተባረከላህ፣ ክሉ እግል ዐማር ከድም ሀለ። ሐሬ ርኤከ፣ ለሸዐብ እንዶ እከበው፣ ሽቁል ዐማር እግል ትሽቄ ቱ፣ ወክምስል ቤለው፣ እበ ፈርሐት፣ እበ ፈርሐት ተትዐጀብ። ምን ክሉ ለአንስ ርኤከ፣ ሽምብሬብ ወደነግል ወመርዒ ወአንስ ካፍል ረክበቱ ተሐይሉ ለዐለት ዮም ክል ለሰብ ሽቁል ፈረረ። አብያት አዳም ያለ አብያት ብራቅ ወጋ በስ። ወለሰብ ለከምሰልና ገሌ ምን አዋቃለ ሕሻክ። ሱብሓን አላህ ቃድር። እቱመ ሸቃ ሀለ። በጽሕ ወመንደላይ፣ በዐል ንዋይ ወበዐል ድካን፣ አፍንዲ ወደረሳይ፣ አስክ ለሻይብ በዐል ለጸገት፣ ረቢ ርኤኒ እብለ ክልኤ ዕንቼ እሊ ትሐንገል ባልቀት። ዐጀብ። ተዐለ፣ እለ ምን ገብእ አነ ኬን ከረይ ትብለኒ። እግል ልጣላቅ ጅገሮብዬ፣ ወእግል ትትማቃቅ ገኖበቼ፣ ወእግል ልሸረብ እለ አምዒታዬ ኬን ከረይ ትብለኒ። እለ ውዴ። ክሜል። በስ እለ ውዴ፣ እለ ውዴ። ኬን ከሬከ ምን ገብእ፣ ኩለ እለን ትብለ ዐልከ፣ ዲብ ኬን ረክበ። ከስምዐኒ ክሜል፣ እንተ እሊ ድርእስካ ሚቱ ከመ በዲሩ ለመሖጥጥ መጽኤኒ። ገሌ ኢልሸረብ። ጅስ ሓስድ፣ እሊ ደጨ መከሬከ ዲቡ ከትሐስዱ ሌከ። እንተ ሐተ መላይ ምን ቃጥፋይት ኖሱ ነዐ ክሜል። እሊ ፉላይ አፍጥር በልየ እንተ። እንተ ኮሕ እንተ ሐተ ኢተህይብ። ዲብ ህያብ ላቱ ያሲን ለሐይስ ዐለ ምንከ። አለ ክሜል፣ ድርእስካ ፉሌታዬ ኢኮ ጣሖ ከመሽረን ዐለ ግድርማ ወዐጽገበዩ። አባይና ለድርእስካ ለጠላቅቱ። ድርእስካ በስ፣ ረቢ ሒለት ለሀባ ወምስተል ትከህሉ በል ዲኮን። ከፋ ከፋሁ። እሊ ድርቅ ድርቅ ሌካ። ነብረ ኢኮን እበ ሸንን ሀለ፣ እንተ አምር ይሌካ። አሃ፣ ክም ሸንን ሀለ። እሊ ብኤማን፣ እብ ኤማን ወእብ ገናዐት። ሐረ ከሊ ባለክ፣ ድርቅና ምስለ መማኒት ናይ ገሮብና ሙርተብጥ። ክደ ከምሰልከ ትልጉብ ገም ገብእ፣ ትልጉባይ ድርቅ ተውብ። ወቀኑዕ ገም ገብእ ቀኑዕ። ወክነ ናየ ታኪ ገም ገብእ፣ ታኪ ድርቅ ተውብ። ድርቅ ከርኤ ወደረጀ ረመ። ክሜል፣ ሰማጥ በል፣ ሰማጥ ኢቀባካ። እንተ ሰማጥ፣ ውልድ ርእስከ ሰማጥ። አነ ለሰማጥ እትከበተ ምንከ፣ ለትልጉብ ትትከበተ ምንዬ እንተ? አነ አቤኮ ይእትከበት። ከላስ፣ አናመ ሰማጥ እግል ኢትከበት ምንከ፣ ምን ዶል አቤኮ። አንተ ከበት ምንዬ እንዴ ኢኮን ኢትትከበት እንተ። ሕርየት ተማም፣ ለቤት እለ በስ ተማም ህሌት። ንዘል ርእስ ርኤ። እለ ቃልየት ሕርየት ተማም። ሕርየት ቃልየት ተ ኢትትረከብ እምንየት። ዐውለ ቃሊ ወግሁፍ ዓጭም በልዕ ወክትፈት። ሽባን ብዝሕት ናስአት ተ፣ ሕጻን ልግበእ ወወለት። ዋልደይት ናስአት ተ ለግርዝ ምን እሙ ፈንቴት፣ ወዋልዳይ ናስአት ተ ለአፌት ሐቆሁ ጨምቤት። ሕርየት ዐውል ቃልያም ተ፣ ለዐድ እብ ትንፋሶም ሰብተት። ዐጃይብ፣ ዐጃይብ። እስታህል፣ እስታህል ሃሽም ወሊድ። እሊ ሽዕር ልእሉ ትብል ዐልከ በስ ሽዕር ሰኒ ቱ፣ ሻዕር መስል እቼ ህሌከ ኖሱ እንተ። ዮም ዓመት በስ ያኒ እብ ሽዕር ትጃገር ትመስለኒ። ላ፣ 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 ላ። እለ መንሱረ ወለት ሪሻይ፣ እተ ቤትለ መድረሰቶም እግል ዒድ ሕርየት ለከስስ ሽዕር እብ ትግራይት እንደ አዳሌኩም ምጽኦ ቤለውና፣ ወእዘ እንተ አዳለ እየ ሰበት ቤለተኒ፣ እግለ በሳስር ዐልኮ ሽውየ ሽዕር። ያ ሰላም፣ ያ ሰላም። ሰኒ ትበ ወልየ ሃሽም፣ ሰኒ ትበ ወልየ ፈዳ። ሕርየት ቃልየት ተ ወቃልያም ናሰት ተ ፍዕለን። ወዐውል ፍገሪት ንዳልነ ወእስትሽሃድነ ሕርየት ወወጠን ሳብት ወዕሙር ቱ። አዘ ህዬ ሃሽም ወልዬ፣ ዐማር ምድረ ወበሐረ፣ ዐማር አዳመ ወንዋየ ዲብናቱ፣ ናይናቱ፣ ጾርናቱ። አዘ እንተ እግል መንሱረ ምን ሰዴ ዐማር ወዴከ፣ ወኦሮ ምነ አህዳፍነ እሉ ሐቀቅከ ከሌከ። ሰኒ ወዴከ፣ ከብድከ ትብረድ እንሻለ። አደገ ለነጃት እበያ ትቤ። ወላሂ ነጃት አና ዲሩ ኢኮ፣ ላኪን ለአያም እሊ ቢዚ ህሌት በስ። ቢዚ? ናይ ሚ ቢዚታት ቱ እሊ ህዬ? ይባ ነጃት ክም በዲረ ይህሌት፣ መሽቁለት ህሌት መሽቁለት። በስ ሸዐነ ዲብ ዋቀት ዕርፋ ቢዚ። ዋቀት ስካባ ቢዚ። ዋቀት ሹቅላ ቢዚ። ወዲብ ገባይመ ያኒ በስ እንደ ገይስመ ቢዚ ህሌት፣ ያኒ መትሃጅካያ ወመለሀያ ተለፉን ጋባለ በስ። ተለፎን? በስ መለሀይ ርኤከ ሃሽም ወልዬ። እለ ወለት አናመ በስ እንትቡህ ለህሌኮ። ኩሉ ረእሱ ብለከ ህሌኮ መዝቡጥ ይሀላን ለወድዐ። አዘ ለሕነ ያኒ ምግአት ንኢሽ ዐባይ ምን ሳደፈየን ይበል። ወላሂ አነ እበ ናይ ሃሹ ስታይል ፈልሰፈት እለ ወለት አው ማዘረ ስፍልት ህሌት። አው ወይኒ ሽውየ ያኒ ህልውስት ህሌት። አነ በስ እለ ፈልሰፈት ሀሹ ወልዬ ህተ ኢትትሀልወስ እንዲኮን ነጃት ላቱ በስ ያኒ አባያ ልትሀልወስ ጣየቡከ። ላኪን በስ ያኒ እንተ አንተብህ እለ ወቴለለ ድሌ። ኢተምለ፣ ኢተምለ ሃሽም ወልዬ። አነ አቡከ ክሜል ማጽእ ሰበት ሀለ፣ ኬን እተ ገህወት ናይ አድም ያኒ እሉ እግል ኢጊስቱ። ላኪን ክማ ለቤለከ በስ አንተብህ ለቴለለ ድለዮ። ተማም፣ ተማም። አይወ፣ እኔም ባጽር አልኩ፣ ሕርየት ተለለ፣ ሕርየት፣ ሕርየት። ጠዋል ሐያቲ። حتى أنا زيك حبيبي، نفس الشعور. አይ። لا، إن شاء الله راح أتعرف عليهم، ما يهمك. لا، راح أتحقق إن شاء الله. بس أنت عمل زي ما وريتك، شفت؟ طيب حبيبي، يلا تسلم. باي. أستغفر الله العظيم. አዜ ለምራድ ከፎ ለጽማም። አድም፣ እለ ገበት ያሲን ከፎ ህሌት ምስልከ? እግል እጃረ እንደ በልሰት ገሌታይ ተከስበከ ህሌት ማሚ? አልሐምድላህ፣ መለይ ትትፈከር። እሊ ሽቁል ምትለምድ ቱ ልቡል ዐለው፣ በስ አማን ተ። አነ እበ ሰልፍዬ እሊ ቅንጻተ አስቦሕ ወለመዓይረ ላሊ ምን ዐንደል መርር እቼ ዐለ። አዜ ህዬ እንዴ ለመድኩ፣ አስብሕ ቀደም አዳምዬ አጋዌሕ ወላሊ ግረ አዳምዬ ዓይር ህሌኮ። ወአልሐምዱሊላህ ረከብኮ ከፌኒ። አይወ፣ አይወ፣ ናቅፋ ሐምበሊታት ከም ሰላተ፣ ልሰዕ ከማን እብ ጥበግ ጥበግ እንደ ከወንከሃ፣ ከዕዳገ እንደ ሰኔትካ፣ ከፕላስቲክ እንደ አሰርከሃ፣ እት ረአስ ሕድ ከወንከሃ ምን ገብእ፣ ቤት ምዕያር ነዘም ከምነ ትልቅ ዝትሚ። ሰላም ዐለይኩም። መርሐባ ዐለይኩም ሰላም። በኺታ። ሰኒ ሌኩም። ማሻአላህ ወተባረከላህ። በስ ህጅኩ ጥዑም አበሌኩም። አበል፣ አበል። ሐዳር። ሐዳር ከፎ ሌከ። ወመሓብር ከፎ አለ ሰፋነ። አልሐምዱሊላህ ይባ፣ አልሐምዱሊላህ ክሜል። እንተ ሰኒ ትነብር ማሚ ወድሁይ ኬን ኮፈ ሐደካሁ አዳሙ ወንዋዩ ሰኒ ሀለ በኪት አለማ። በኪት፣ በኪት፣ በኪት በስ ሐቴ ተከታ ካነ በኪተት ሌ። ወእንሻለ ምነ እሉ ነአምር ሕማማትከ ክሜል ገለ ሐደከ ከመጠከነ ማሚ። ሐዳር ምትገብእ ሌከ ስብሓንላህ። ሕማም ረቢ ዳውዩ ወረቢ ራፍዑ። አነ በዐል ማ አነ ከሕማም አመጽእ ወሕማም ሐድግ። ላኪን ርኢከ ሐዳር ዮም ዓመት ብዙሕ አሽያእ እንደ ከሰብኮ ማጽእ። ማሻላ፣ ማሻላ፣ ማሻላ ወትባረከላ፣ ማሻላ ወትባረከላ። ወእንሻላ ገሌ ምነ መግሀፍ፣ ምነ መግሀፍ ያኒ ናገፍከ ማሚ። ማለት አነ ለመግሀፍ እንተ ተሐሜኑ ትኒኮን በዲር ይዐለቼ ወእዘ ይሀለቼ። ረቢ ልሕፈዘከ ክሜል ወድ እሜል። ለበላዕ ተመር ወሸላቀፈ መዐር። እምበል እግልዬ እግል ብዕድ ተአምር እንተ። አነ ህይብ፣ ላኪን እንተ ኢተአምረኒ እንዲኮን። ቀደም እለ እግል ኢበለከ። አነ እሊ ሽቁል ጸሊም፣ ሽቁል ነሀር በህለቼ ቱ። ወግያስ በእግር ኩሉ ረእሱ ፈትይ ዐልኮ። አነ ላኪን ረይሐኮ እሉ። ለሰለስ ዮም እተ ሽቁል ዐማር ሻረክወን፣ በስ ርሕየ ዲበ ረከብኮ። አወል መለይ እንደ ተዐብከ ሰበት መጽእ፣ በጥ ትብል ከሰክብ። ሰክብ። አይወ፣ እሊ ሴድያታት ሕነ ናፋዕነ ህለ ግታምር። አነ ላኪን ርኤከ በዴለች ራፍዐኮ እንደ እምር። ገረዊነት ነሰእኩ። ገረዊነት ዶል እበ ብልሐ ወዶል እበ ጣልፍሐ ህብ፣ ህብ፣ ህብ እት እብል ወሐንፈል፣ ሐንፈል፣ ሐንፈል እብል ከምሰል ረአውኒ፣ ዐም ክሜል ቤለውኒ። አሃ፣ ከምሰል እቤሎም፣ ምን ላው ሐር ክብራሉነ እንታቱ ቤለውኒ። ከላስ፣ ሰኒ ቤሎም፣ እዝክ መጽእ ክብራሎም ጋብአ። አስምዐኒ ክሜል። እንተ አምበል ለአክባር ዐማር፣ ገሌ አክባር ብዕድ ሄን ምትሀይበነ። አክባር ዐማር ማ አክባር ሐዜከ? አክባር ዐማር ኢትሰእል። አይ ሐዜና አክባር፣ ሆይ ሐዜና። በስ እንተ ግታብ ተሐዜ ህሌካ ዲኮን፣ ተእቤኩ አክባር ብዙሕ ትቡ ማጽና ሌስ። መለይ አነ ሐቴ እምር። አክባር ብከ ምን ገብእ ምን ካት በስ እንተ በና። ያ ኢፋልካ፣ ኢፋልካ። እንተ ታድ ገሌታይ በል ምንካ አክባር ራቱ ይትሐግሉ። መለይ አድም ኮፈት ከይደሊ ከተ። ምሰአል ወመትፈራቃም ቱሊ። ለናስ ምስሉ ለዐለ ሃይብካት ሀለ እንተ ገሌታይ ምስልከ አክባር ሀለ ምን ገብእ ሄና ውሎቱ። አማኑ ሐዳር። እንተ ገሌ ምስጢር ተአምር ህሌከ መሰለኒ። ወምስጢር ተአምር ጋ ከም ገብእ ኢትሰር በስ ትል አካን ክረዩ። ያ፣ ያ፣ ያ። አነ ሴመ መሳጢር አልቤ። በስ ህግያዝ እንተ ቤላ ይኸው። እኮ ምስጢር እንተ ረከብኮ ይኮ አነ። ሱብሓነላህ። ይኸው፣ ይኸው። ምን ተለፎን ማጽእ ያለ። ማሌሽ፣ ማሌሽ ያ ጀማዐት፣ ወዳገምነ ዐልነ። እሊ ነፈር ለተስል እቻላ፣ ምን ልየት ናይ ዐቱ። ገሌታይ ዐፍሽ እግለ ዐማር ገብእ፣ እግሉ በርዖ ሎም ዐልኮ። አዱ እግሉ ልምሰእ ማቃለ። አነ ነትዋጀኩ፣ ወእንዶ ህብኩት እግል ምጸኩም፣ ማሌሽ። ማሻአላህ፣ ተባረከላህ፣ በስ ደሐርከ። ክሜል ዮም ዓመት በስ ረቢ ቀትሌከ ሎም ከላ። እንታመ ከም ግስከ፣ ግለቅ ተለከሉ። ምትብል በል። ክሜል ቱ ልትበረዕ ዐለ። እሊ ህዬ በስ እምር ሰኒቱ። ስምዒኒ ሳልማ ሕልሚ። ከበር መሀለ ገለ ምትሀይቢና ምርኤኮ ሰማዕኪ። አና በስ ሐቴ ይሰአኮ። ላኪን እድንያ መሳጢረ በስ ብዙሕ። ሚ መመስጢር? ገሌሁ ዐውል ደሀብቱ እምበል መክሰብ ሊልትሀየብ፣ ወገሌሁ ህዬ ዐውል ቀሰብቱ እምበል ፈክ ለልትሀየብ። ጀለ ጀላልከ ረቢ። አዜ ህዬ አስራር ወመሳጢር ደሀብ ወቀሰብ ገብአ ከልትካፈል ሀላ። ከእንደ ዲብ አየ ልትረከብ እስሊና ግድም። እት ክል አካን ወእት ክል ወካን፣ ምን ምፍጋራ ዲብ ምውዳቃ፣ ምን ቅብለታ ዲብ ግብለታ፣ ዲብ ኢንተርኔት፣ ዲብ ሖሽ፣ እት አፌት፣ እት ቅንቤት፣ እት ኩሉ ሀላ እግልክም እንተ ሐዝዩ። ብብ እት ክሳልማ ውሳ። እብ ከፎ ትረኪቡ እንደ ለእስሊና ደሓን። እንደ ሐል ተወዲ ሰአላት ቡልቢ አብዴክ እቸን ወስ አነ መድረሳ ተፍታሕክ ክትኻረጅ ምንኪ። ሳልማ እንደ እስሊና ምግእኪቱ ትሰአል እቡ ከትረክቡ ወፍንቱይ አስሉብ ብኡ እብለክ ህሌኮ። ገሌሁ ዋድቅ ጸንሐከ፣ ወገሌሁ ትትዕብ እቱ፣ ወገሌሁ እለ ዐውል፣ ወሰሩ ገሌ ህዬ ሐልቶ ትትፈከሪ፣ ኖስ እንደ ልትሰአል ምንከ መጸከ። ሳልማ፣ ረቢ ፍሬ፣ እብ ቅሩታይ ክድፈኒነ፣ አስራር ወመሳጢር ልሰአሎ ምኑ እንደ ኢኮን፣ ኖሱ እገር እንደ ወዳ እልሰአል ኢመጸከ። አላ፣ ሐልተ ግዱዱይ። አስአል ልታዕርፍ አክሰር ልብሎ ዐረብ ተ ህሌክ እንዴ። ደሓንቱ፣ ደሓን ገዳምክ፣ ደሓንቱ እንቲዲ። አዜ ምነ መሳጢር ለዐውለ ደሀብ ገሌታይ በስ በሌ ምንክ እንቲዲ። ከስምዒኒ ሓልቶ፣ እተ ጽብጠትለ ምስጢር ከፎ እንቲ? ሕጥት! አፎ የዕልብየ፣ አፎ አቱ። ኢተአፈግሪ። ኩሉ ረአሱ። ከላስ እግልኪ እንደ እንተ፣ እለ ነጃት ወለትኩም ርኤኪ ፋትየት ህሌት። ከነጃት ፈቴት ትበል፣ ምን ፈቴት፣ ምን? ሓልቶ፣ አነ እላ ታሪክ ለብለካ፣ ምስጢር ብራሐት ሀጊ ንብለክ ህሌና ማን በርከተ ለሓለት እላ። ከፍትም ዶል ዔብ ገበት ክትሰተር፣ ምን ትሉሉ ፈቴት ትብለክ? አነ መአመርከ ሰበብ ሰላም ዐለይኩም፣ ግስኮ፣ ግስኮ፣ ግስኮ። ሃያ፣ ሳልማ፣ እክል ቅምብለት ለትገብእ መስጢር እንደ ከሬኪ፣ ክይትህረቢ ንዕገሰይ። ስምዒኒ ሓልቶ፣ ምስጢር ዐውል ደሀብ ሀቢኒ ቴልኪኒ፣ አዘ ክሄላ ወስቴራ፣ ደሐን ዋዕድ እያነ ብሱ። ወላ ትግበእ እትክ ሳልማ ወመሳጢራ። በስ እለ ሳልማ ላተ በስ አማነ እግል ትግበእ ቱ። ምን አደበት ቀየራ ወትረበበት ሑድ ዋድየት ይህሌት። ወምንቱ ለፈታየ? እተየ ሀለው ምንቱ ለምኔና ልሰተር? ምንኮር ቱ፣ ምንኮር፣ ምንኮር። ብታመጸት ሐቅ ሰካ። ማላይ። አነ ለዶል ምስጢራይ ወራክ በዐልኮ። ከቤ ልባ ቃጫ ቀጫ ዐልኮ እግሉ። ያ ዞል፣ ላይመ ምስጢር፣ ምስጢር ከፎቱ። መለይ፣ እግልከ እንዴ እንቱ፣ ክሜል ኬር ዐንደ ጌሰ ጻምራ ሳምዕ ሌኮ። ወለጅማዐት ለአሰለውኒ ምስጢር ሰበት ቤለውኒ፣ አዜ ክለ ከበሪ ምንዬ ወምከ ልሕለፍ አለቡኒ። ደስ፣ እብ ምስጢርከ ልግበእ አድም፣ ወገህ ግበእ ወገህ። እሊቱ ልቡ ክእነ ተሐኮከ ወይልዐልከ። ከም እለ ተዐበ ሚ ህሌት ሐዳር? ምተአምር ምን ለተዐበ እንዴ? ከስምዐኒ፣ ሐቆ ምስጢር ገብአ ወስተሩኒ ልብል ዐለ፣ አፎ ኢሰተርካሁ እግል ሚ ትሄድዮ ህሌከ? ሐዳር፣ አነ እንተ እናስ ሴጥራይ ወዝፉፍ እንተ አበ ከደመንኮከ ከባ ደግምካ ሌኮ። ስምዐ አድም፣ አወል ረቢ ለኢሰትረየ ኢትሰተር ሰምዐኒ ህሌከ፣ ወሐረ ህዬ ምስጢር ምስጢር ቱ። ሐቆ ስተረኒ ቤሌከ፣ እግል ሚ ተአፈግሮ ህሌከ? አነ ከለ ከበርሊ እግልከ በይንከ አፍገርኩ ዲኮ እግሉ ፍጉር ሌኮ አለቡ ቤለ። ወአነ ህዬ ምደምን እቼ ከምስጢር አዳም ተስእለኒ። ምስጢር ምስጢር ቱ ብልመናሰብ እግል ተአምሮ ለሀለ እግልከ። ሐር ህዬ ኦሮ ነፈር ልግበእ አውመ ሙአሰሰት ናይ ሕኩመት ምስጢር ለልሰተር ሐቆመ ሀቤከ እግል ተአፍግሮ ሐቅ አለብካኒ ክሉ ረእሱ። ሰምዐነ ሌከ? ወአፍገርካሁ ምን ገብእ ህዬ እብ ቃኑንመ ጀሪመት ቱ። መለይ ሐዳር፣ ሳምሐኒ ወስተረኒ። ለመስአል እንተ ትትዓቢ ሀሌኮ ዲኮን፣ እሊታት ኢትባጽሐኒ። አነ ሰምዐኮ፣ ሰብ ምስጢር ቶም ለአሰአለውኒ። ወእንተ ደመንኮከ ግበእ አሰአልኮከ። ቃኑን ተ ባጽሕ አለበ ብዕድ፣ እለ አካነት ተነቅ በረ ወከም ይዐለት ትግበእ በስ። ረውየ ለቀሻመት፣ ሐቆ እቺ ሐልፈ ከፎ ልትቀበር። እለ ይዐለት ፈሼት ወልዔት ከላስ። ሐረ ህዬ እግል ተአምሮ ለሀለ እግልከ፣ እብለ ገበይ እላቱ ያዕኒ ምስጢር ናይ አንፋር ወናይ ወጠን እተ ኢወጅቦ ወኢተሐዘ ባጽሕ ከመሻክል ለሓስል። ሐረ ህዳይ ምዶል እንደ ጀሪመት ገብአ አድም፣ እግለ እሲቱ እብ ዋጅብ እንደ ለአሰአለያ እግል ልህደ ቀድር ማሚ። ምዶል ዔብ ቱ። ያ፣ አወል ዔብ ላቱ ዔብ ኢኮን። ላኪን አነ ለጅምዐ ለደግመው እዬ፣ ክሜ ልህዳዬ እብ ምስጢር ጽቦጥዬ ልብል ዐለ ቤሌኒ። ውላተ ለደገምኮክ። ውቱ እተ ሀዳ። መትሐት ሐን ምድር፣ መልዐል ፈዳእ ያዕኒ ዲብ ዐስተር። ምን ኮርቱ እሉ ልንሰምዕ ሌነ ስብሓን አለ ቃድር። ወሐረ ህቱ እንደ ሀዳ ከለስእል ወስተሩኒ ልብል። እለ እዝን ናሰአ አድም። እዝን ናሰአ እለ። አደ ስምዐና አነ እግል አስእለከ። አወል ያዕኒ እግለ ርሕከ ትሰተር ወስተረና። አሱክ ኖስ እበ አፍሁ ለአፈግሩ። እሊ ምን ኮርቱ ያኒ ኖስ ምሰነ ኢገይስ። ያ። ግድም ለቀዳሚትመ ክላም ኢልያ ጣሖከ በስ ትሰተር በስ ታካና። ክእለ አምር ህሌከ ምን ገብእ በስ አፍ ልቶም ወልተም። ያ፣ ሕቶም በስ። አይወ። ሕቶም ወልተም። ሕቶም ይባል። ሃሽም ሕልሚ። እለ ወለት ምን አደባት ቀየራ ሑድ ዋዴት ይህሌት። አዜ ዮም መስጢረ አመርኩ። ከሚት ለምስጢር ይመ? ወለት ኢደሐነት ተዐዘረት ሕልምዬ። ትብሊ ይመ? ከሐቆ ዕዝርት ህሌት ግን ዳውዮ ሚት ዕዝረ እስሊነ። ፈቴት ቤለው ፈቴት። እለ ይመ። ከፍት ቢዶል ዕዝርት ደገበት። ምን ፈቴት ሰኒ ሰኔት። ከምን ፈቴት ሕነ አምራም ይህሌነ ምግአካቱ። ምን ቤሌኪ? ተተንወሰ ክምሰለ ቤለተኪ? ኢኮ፣ ኢኮ። አነ አዳም ቤሌኒቱ። አዜ አቡከ እንደ አሰአልነ ሕልብዬ፣ ከንሰአላ፣ እግል ሚ ትሰትር ወትሻቀል ህሌ። ወዐድመ ህዬ እግል ጊስ ትትብል ዐለት ቤለው ሰማዕኩ። በስ፣ ከይመ፣ ህግየ አዳም ሳክት ተይትናፈዕኒ። እለ ህግየ ሕነ ምን አፍዋክ እንስመዕ ሀለ ግን። በዐል መስጢረ ቴለተኒተ፣ ወለ በዐለ መስጢረ ስተሪ ኢተአስእሊ ቴላተ። አይ ፈታይቱ እሉ ለምኒና ልትሰተር ሀላ? እግል ትፍተ ወትትፈቴ ሐቅ ምን ሕቁቃ ቱ። ላኪን እለ ትትረበሽ ወተስትር ሰበት ህሌት ላዝም ገሌ ሓጀት ህሌት ዲበ። አነ ሃሽ ስታይል እንዴ ወዴኮ ወሸቅል በሐሰ ወለባትለ እግል ክረያ ቱ። በስ ሽፈግ ሕልብዬ። እለ ወለት ገሌ ጋብአት ኢተህለ አነ በስ እፈርህ ህሌኮ። ዔብ ኢቲዴና ገዳምከ። በስ ይማ፣ እንተ ወለት ትሽፈጊኒ፣ ሰብር ውዴ። አነ ላኪን እቤለኪ ማሚ፣ እበ ሃሽ ስታይል እንዴ ወዴኮ ለአባን ኖሸ ቅልብ ሰዓት ወኡቤ እግል ለአምር አለቡኒ፣ እግል ለሻይ ሐሰትመ ገብእ ኢኮን። ረቢ ልስቴክ ሐቢብዬ በስ። ዔብ ኢንግበእ ገዳምከ፣ ፈርሀኮ። መርሐባ ነጂ ዐሰል፣ መርሐባ፣ መርሐባ መንበይቼ። መርሐባ፣ መርሐባ፣ መርሐባ። ሐቢብቲ። አኽባርክ መንበይት? ማሻአላህ። ዓፍየት። አልሐምዱሊላህ። ከፎ አስመንኩም? ማሻአላህ፣ ተማም። ወኢንሻአላህ እሙርክ ሰልጥ እግልክ ሀላ። እሙር ላተ ሰልማዬ፣ ማሻአላህ ወትባረከላህ። ተማም ገይስ እግልዬ ህላ። ላኪን ሰልማዬ፣ እለ ዐድ ከፎ እግል አስእሉ ቱ። ወአሰአልኮም ምን ገብእ ልከበቱኒ መስለኪ? ሚ ገብአው ኢልትከበቱኪ? ወሚ ካርያም ምንኪ ቶም? ሐረ ህዬ ምራድኪ እግል ትትሀደይ ሐቅ ምን ሕቁቅኪ ቱ እግል ተአሚረ ለብእኪ። አነ ላተ ወአሰአልኮም ወትፋሀምኮ ምስሎም። ላኪን ኢልእበው እፈርህ ህሌኮ። ህቱ ላኪን ዮምየን አትአምሪኒ ምስሎም እት ልብል ረአሼ አድሮ እቼ ዛቱ። ወህዳይ ሄኒ ሻፍግ ልግባእ ብዲቡ ልብል እላ። እንደ ዕምሩ ልጠወል በሊ። ነፈር ርኤኪ ክነ እብ ሐላል ለልሐዜከ ሕጻን ወሰብ ቱ በስ እግል ተአሚሩ ለብእኪ እሊ። ከስምዒኒ ነጃት፣ ሐቆ ዐድ ፈርህ ምኖም ህሌኪ፣ አፎ ኖሼ ይአስእሎም። ላ፣ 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 ሰልማዬ፣ ምን ቤሌኪ? ሐሰብክ ሰልማ። አዜ በስ ቀደም እለ ገሌ ምን ዕጭት ኢተሀሌ። ኢፋለቼ፣ አስክ አዜ ሐራም እቼታ ነፈር እስእል ዲሊኮ። ምን አምዕል እሊ ምስጢር ሀብኪኒቱ፣ እሊ ከብጄ ዲቡ እንደ ከሬኩ እንደ አምሖጥጥ እቡ እለ አነ። ግሲት እቡ እለ እስክ አዜ። እቶም ላቱ ከማ ገሌ ሳምዐ መስለቼ ለቡ ተአምሪ። ሰልማ፣ ሐሰብክ እብለክ ህሌኮ። ለመውዱዕነ ወእንተ ተሀጌነ እቡ። እስክ አነ ገሌ እንደ ባሰርኮ፣ ኖሼ እስእሎም ተ፣ ምነ ከብድከ አፍግር ኢተአቢላኒ። አብሽርክ ነጃት ሕቼ ኢትፍርሂኒ። ወአዜ ሰበት እሸፍግ ህሌኮ እግል ኢጊስ ቱ፣ ወአይ ሓጀት ህሌት ምን ገብእ ቤላትና ተለፎን። አብሽርክ ሐቢቢ። የላ ሐቢቢ፣ የላ ሐቢቢ፣ የላ መዓሴ፣ የላ። ያ ረቢ ለወለት ሸራ ክልአና ወኬራ ህበአና። ሓለት ኢኮን። ሕሴን። ነጃት ህዬ በራት ዐድ? ነጃት ልእከተ ህሌኮ በረ ፋግረት። ከበገ ሐቆ አቅበለት ለበለሊቼ ትኮየ እየ እስኢለ። አነ ምሽዋር ብዬ ህሌኩ። ከላስ ሰነ እስእላ፣ እስእላ። እስእላ። ያ። እንቱ ልክእኒ ረብሸና ሀለ። ይህሌት ኢበሉ፣ ይህሌት ኢበሉ። ሄሎ፣ ምን እንተ? አነ ሙንሴፍ፣ ሙንሴፍ። ስፍ ኮፈይሃ። ሐሬ እተስል፣ ሐሬ፣ ሐሬ። عاوز نجاة، من فضلك أعطيني ليه. ሃ? አነ ወለቱዬ፣ ምን እብል ሀለ ይሁዋ? ምን እብል ሀለ? ማ ነዐጢከ? ወድ ምን እንተ? ወምን አየ ተተስል ህሌከ? ወእብ ትግራይ ተሃገም ለከ ህሌነ። ትግራይት ايش هو؟ ትግራይት مافي، أعطيني نجاة من فضلك. ትግራይት ሐቆ ማፊ፣ ነጃትመ ማፊ እብለከ ህሌኮ። ወከል፣ ወከል። አያ። እሊ በስ ለቃርጀንዳ እሉ ልብል ዐለው፣ እሊ ህቱቱ። በስ ህቱ እግል ልግበእ ቱ። መንኮር። ሐቆ ትግራይት ማፊ፣ ነጃትመ ማፊ ሌጠ ሕልቢ። ሐልቶ። ሚ ቱ በይክም ታቤት እንቲ? ስምዒ ሀይ። ምን ሕዋል ቱ ልበ ተለፎን ከእተሰለች? ተለፎኒ? አይዋ። ወመን አነ ቤሌክ ገሌ? ስፍ ቤለ የአምር መወስፍ ህግያሁ ኢተአምር ገሌ ቃል ጀንቱ። ወላ ባንኪት ሐቴ። ቱ፣ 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 ቱ። የኸ አምዕል ቀዳሚ እተ መክተብነ ሲያሒን ማጽአም ዐለው። ኦሮ ምኖም ቱ። ወይምክን ሽቁልማ ሐዜኒ ጸንሕ እሙር ኢኮ ሐቴ። ወትግራይትማ አባን ተሐይስ ኢለአምራ። ህቱ ላታ ሸሃደቱ ነጃት ጋበት ዐለት። ትግራይት ማፊ ክም ቤሌኒ፣ ነጃትማ ማፊ እቤልኩ ግፍልኩ። አይዋ። ሰኒ ወዴኪ ሐልቶ። ወላ ሰኒ ወዴኪ። ያይ ወለት፣ አማን ተሃገይ። እሊ ህቱ ምን ሐዘ ምንከ ሀለ አስእሊኒ። ሕነ ኖስክ እስክ ትትሃገይ ጸበረክ ህሌና እንዴ ኢኮን፣ ደሐን ላተ በሳረት ክሊ፣ ደሐን አለቡትኪ። ሐልቶ፣ አነ ምን ደቆቤኮኪ፣ ሐቱ ጋበት ይህሌኮኒ፣ ወሐሬ ምን ክለ ቀርበን ሰበት አለቡ ዳሰክር ምን ካለቡ። ደሐን ላተ ሳረት ክሊ። እንኮ። መለ ሐዳር። በዓል ኼር እንተ ኢኮን፣ አነ በስ ኼር ልኮ ይካል። ኼር ለቡከ ይበ፣ ባረከላሁ ፊክ። አሚን ኢንሻአላህ። አሚን ኢንሻአላህ። ወላሂ እለ ምስተል ግራዬ እነ መረ ደዋ ጸንሐውን። ወአነ ውተ ቡሳም ህሌነ። ወእዜ እግል ተዓሬነ ላኬኮከ፣ ስብሓንላህ። ሚ ቱ ኮ፣ ሚ ትብል ህሌከ መለይ፣ እብ ኮፎ መረ ደዋ? ወላሂ ሚ ቤለወ መስለከ? ብእስክት እተ ምድር ልእሉ ጋይስ ዐላ፣ ጸመር እበ ልሳል ዐላ ቤለወ። ወእለ ከምሰል ቤለወ፣ ስብሓንላህ፣ ላሊ ወአምዕል ጀርጀለው እት ትብል ስካብ ከልአተኒ። ምን ቤት አፍገረተኒ ያ። ቀደም ቱ ያኒ ሰአላተ ምትሀየበ አው ደሐና ለህግየ አወል እንተ ክሚት። ወላሂ እግለ ብልእክትሳር ርኤከ ብእስኪ ሀዳ ቤለወ። እለ ህግያላ ምን አየ ከመ አምጸዋ ከንዱ። ክእንተ ላኪን ያኒ ሰአልከ ወትሀየብከ። ዐበለ ሰአልኮ ወትሀየብኮ ማሻአላህ ተባረከ። ከገድም ተርፈተ ክሜል እሊ መጆብ ህዳይ ቱ ማሚ። አማናቱ ትሕረቅ ለሲ። ምን ሐቃተ ትብል ሌከ? በይ ሐቀ ገባለ። ምትገብእ ሌከ ሐዳር። ስምዐኒ ክሜል፣ እንተ እንዴ ኢትገምየ ወኢትሰአላ፣ አነ ትሰአልኮ ወትሀየብኮ ትብለኒ ህሌከ። አ? እሊ ህግየ እሊ ንሕናመ በስ ሳምዓመ አነ። ምትገብእ ሌከ ሐዳር፣ ስብሓንላህ ቃድር። አ? ህተ እብ ዐቢሁ፣ ወእንተ መለህየ ወጌምያየ ዲብ እንተ። እንቱም ሊተእሙሩ ህዳይ፣ አነ እብ ከፎ ህዲ። ዔብ ያኺ፣ ዔብ። ወላሂ እንተ ኮጃ ውጦ ዲብ ህሌከ ለሺ ክሜል። አነ ያኒ ምስለ እንዴ ኢትጋመ ትሰአልኮ ወትሀየብኮ ትብለኒ ጸንሐከ ማሚ ሀድረ እዚ። አነ ዶል እግል ሑዬ ሰአልኮ፣ እግል ሐመድ ሑዬ ሰአል ዐልኮ፣ ወሐመድ ሑዬ ከመ እግለ ኢቀዌከ ሐቆለ ወለ ብክሮም እንዴ ወልደ ስኒን ወዲኒን ወደው። አዜ ዐድ ገይስ ህሌኮ ወከምሰል ቤሉ፣ ገሌ እሲት ረከብከ ምን ገብእ፣ እሲት በሰእልየ ቤሌኒ፣ ወሰአልኮ፣ ወማሻአላህ ወተባረከላህ ረከብኮ። ወላኪን ህቱ ምን በየ ዐለ መለከ ህዳይ፣ አስክ አክረቱ ነአባጽሑ፣ እግለ ሔማይ ሰተር ምና ቤሌኒ ክበ ሰትር ዐልኮ። ዐጃይብ፣ ዐጃይብ፣ ዐጃይብ። እንተ እግል ሐመድ ሑካ ቱ ለትሰአል ዐልከ። ከእንተ ያነ እግል ሐመድ ሑከ ምን ትሰአል፣ ያነ ሐመድ ገበዩ ተ እግል ልህዴ። አዳም ህዬ ሐር ክሜል ህዳይ እግል ውላድ ሐዝዩ። እግል ውላድ ሐዝዩ፣ ሰምዐነ ህሌከ? አነ ኖሱ እብለከ ህሌኩ። እለ ሲረተ ህዳይ ሰአልኮ ወተየብኮ እሊታት ክም ሰምዐኮ፣ ምን ለዐል እም ስተል ወለዐል በስ ያነ ሐሩቀት እበ ፈረችክ ጋብ ዐልኮ እብለከ ህሌኩ። ሰኒ ዘዕላን ዐልኮ። አደ እንተ በስ እግል ሑከ ክምቱ ህዬ አክበርከ ማመ። ወለ አፍሀምኮ፣ አፍሀምኮ፣ ላኪን አሚኒ እቤት። እሊ ህግየ እሊ እግል ብዕድከ በሉ፣ እቤተን ከቤት የበስ። ክሜል። አወል ያኒ ሔመ ሑከ እግል ትስተሮ ምነ ይዐለት እግልኩም፣ ክል ረእሱ። አደ ህዬ ደሐንቱ በስ ብዙሕ ኢትሻቀል እለ መሰአለት እለ ደዋሀ ጎየ ሀላ። እለ እም ስተል ህዬ አሰአሎት እብ ኢገበይ አሰአለወ እንዲኮን፣ ክሉ እሉ ኢሐርቀትኒ። ወእንታመ ህዬ፣ ዋላ ሔመ ሑከ ትግበእመ እንዲኮን፣ እግል ተስእለ ወጅብ ዐለ። አነ ሐዳር ለከበር ኬን እንዴ አነ ሰምዐኩ፣ እንዲኮን እትለ ምን ህሌ ወአሰልክዋ፣ ሐሬ ክነ ትገብእ ወትጀነን ወዐለ ለባጽሕ የምሰልኩ አነ ኩሉ። አለ ክሜል በላሂዳቱ እሊ። አነ ሱግ ህሌኮ ወሱግ አነ ትብል ህሌከ እንዲኮን፣ በስ ቀሺም ሌጠ ህሌከ ክሜል። እንተ ምደለ ህሌከ፣ እትሉ ወክድ እሊ ምስጢር ልትበህል አወል ኩሉ ረእሱ ይሀላነ ሰምዐነ ህሌከ። አዳም ፍራይ አፍሁ ትፈትሐ ዲቡ፣ ፍራይ አፍሁ ምስጢር እምበል ገበይ እት ክል አካን ፈረሽሕ ገብእ ሀለ። ደገግ እምለከ ህሌነ፣ ደገግ። ሐር ህዬ ዮመተ እትሊ ወክድ እሊ፣ ሑየ ወበዐል ምስጢርዬ እንዴ ትቤ፣ ኩሉ ረእሱ ወለ አክል እለ ኢትግበእ ምን ምስጢርከ ኢተአፍግር። አዳም ዮም ኢኮን ምስጢርከ ዔበትከ ለሰትረ ለቡኒ። ሰምዐነ ህሌከ ባቢ፣ አ? ደገግ፣ ደገግ። ወለ ለናይ እም ስተል ለቴልካዬ ልበ ተርህ ህሌከ፣ በስ እግል ይሕደገ ስከብ ምናነ ኖሽ እግል እዳውያት። ሐዳር። እንተ ገደም በዐል ጋጽና ወሓይስና እንተ። ተሐይስ፣ ተሐይስ እንተ አፍህማ፣ አ? ወእንተ አስመዐየኒ ኢኮን። አነ ላተ ተሐለልኮ ምነ። ትውድ ቤለ ወቤለ። በስ እቤቴ፣ አ? አነ የስመዐኒ። አነ በላሹ ሽቀይላ ሀለ እግል የብል እግል ጊስ ምካት ኢኮን በስ ምስል ወደ አገምነ ዲብላ። እንተ ለሲተ ክለ በላ ስከብ ምነ ቤለ ከባቡ በለ ወክነ ተርሐቀበ። ሐንቲ በትሐፈዝ የምዓል በኪተ ናመ ምስል አድም ገለገለ ትወናነስቱ። መርሐባ፣ መርሐባ። አበ መታኑ ማጸሌኮን ሰር። ደሐን ዋል ይባ። መርሐባ ይባ። ደሐን ዋል። መዓ ሰላም። ደሐን ዋል ክቤል። መዓ ሰላም። ዶልከ ለናይ ስተለት ልብል። መርሐበን እጀ ዐሰል። አሉ ሰልማ፣ እንቲ ጥሩቅ አፉሃ፣ አነ መስኔቼ ተ ወመልሄቼ ተ እንዴ እብል አሰአልኮኪ፣ ወሐር ሄን አዳም ኢተስእል እንዴ እብለኪ ሄን ምስጢርዬ ሻርዕ ከሬኪዩ። ነጃት፣ ሚ ትብሊኒ ሌከ? አነ ምስጢርኪ ሻርዕ ኢከሬኮኒ። ጊሲ ጊሲ፣ እግል ሐቼ እንቲ አሰአልኪ ማሚ። ነጃት፣ ከአነ ሚ እቤላ? ወእለ ወለትኩም ፋትየት ህሌት፣ ሳዑደ በስ እቤለ፣ ምነ ወኬን ሐቴ ኢትሃጌኩሃኒ። ከመ ሐደኪ ሰልማ፣ መ ሐደኪ። አነ አፍተ ወእትፈቴ ህዬ እየ ከሰስ ግተአምሪ። ሰልማ፣ ወአነ ኢተስእል እንዴ እብለኪ ግመ አሰአልኪ። ሰልማ፣ አነ ሚ ወዴኮኪ? ምስተቅበሌ ደመርኪ ሰልማ። እንቲ ጥሩቅ አፉሃ። ከላስ አነ መዘንኮኪ ምን እለ ወሐር ዛቱ ባኪ ኢቀርብኒ ግተአምሪ። ክን ናይኪ ምስጢር ለለአፈግር ሄኒ ጤልማይ ገለድ ልቡሉ ግተአምሪ። ወእንቲ ሄኒ መዋቅፍ ሊአለባ ጤልማይት ገለድ እንቲ። ወምን እለ ለለአምን ርኤኪ፣ ምን ተሐቴኪ ሌጣ ቱ። ፈታኒት ወፈታኒት። ነጃት ሳምሒኒ፣ አነ በስ እብ እኩይ ይሐሰብኮሃኒ። ጊሲ ጊሲ፣ ፈታኒት፣ ገለድ አለባ። እንቲ ወግራብ ጥሩቅ ርኤኪ፣ ሐተ ፍንቲት አለብኩምኒ። ሐሰይት ወሐሰይት። ሰሄን ግራብ ጥሩቅ ቴለት ከዳ ተለፎን ትዘኘ ተበተኒ። ደሐን፣ ደሐን። ወለ አድም። መርሐባ። አድም እንተ በስ ማሻአላ ወትባረከላ፣ ያኒ ናስ ዐቢ ወፋህም እንተ ምክርመ ብዙሕ ይትሐዜ። ያ፣ እንቱም ተሐይሶ፣ እንቱም ተሐይሶ። አዘ ሌህ ኢለ ምስጢር ልእሉ ትሄድ ዐልከ ለአምዕላይ፣ በስ ሐሰት ወክዝብ እት እንቱ ጸንሐ። ክሜል ኖስ ወዘትለ ምስልዬ ጸንሐ ወቡለ ታጅከነ ዐለ። ያ፣ አልሐምዱሊላህ ረብል ዓለሚን። እለ ኖስ አሰናይ ሐሰት ገአት ምኒነ። አነ ኖስ ኩት ዐልኮ አሰናይ ሐሰት ገአት በስ። ስምዐነ አድም፣ ምን እለ ወሐር በስ ያነ ደገግ። ምስጢር አዳም ቃሊ ቱ። ሐር ህዬ ምስጢር አማነት ወገለድ ቱ አድም። ወምን ኩሉ ምስጢር ሐሰት ህዬ፣ እብለ ሐሰት ተርፍ እትከ፣ ወእብላመ ህዬ ዐለ ጤልማይ አማነት ወገለድ ወዴከ። ሐዳር፣ አነ ከረ እሊታት አመሉ ክም ይአለብዬ፣ እንታመ ተአምረኒ ምን አዳምከ ወለዐል ተአምረኒ። እለ ቲት ረቢ ፈተያቼ። ወአምዕል ህዬኒ ምን ወርሕመ ከስፍ። ወግረ እለ እለ መስል ጊስ ትደገም፣ በስ ገለድ አተልከ። ያረይ ምን እለ ወሐር እብለ ለድንጉጽ ህሌከ፣ እትሊታት ትውዕል ይመስለኒ። ላኪን በስ ሚ ትወደ በህለከ? ሐድረት እንቱ፣ እለ ስሜትከ፣ ምነ ቃእመተ ጀማዐት ለፍራዬ አፍሆም ፍትሕቶም ለሀላ፣ በስ ሕዘፍ እብለክኒ። እመን ወድመን፣ አነ በዲርመ አዘን ብዬ ሐዳር። ተአምረኒ ማ መዕነ። አልሐምዱሊላህ፣ በስ ሰናይ እላ ናጋፍና በል። አልሐምዱሊላህ። እታተ በስ ምን ቅሩብ አጥቀ ምን ጸልዕ ደሐናተን። ያ፣ አልሐምዱሊላህ፣ አልሐምዱሊላህ፣ በስ ሰናይ እላ። የው፣ ሃሽም፣ እም ሕሴን፣ እንቱም እለ ህግየ ያኒ እኩዳም ምነ እንቱም ኢፋልኩም። በስ ህቱቱ፣ እሉ ኢትአምር መርዓዊ ናይ ኢንተርኔት ምስሉ ህዳይ እግል ቲደ ተሐዘሌት። ወድ ዐድናቱ፣ ዐዱ እሙር ቱ፣ ወለ አስሉ ወፈስሉ ይእሙር ኦሮት ባዲ ቱ። ኢተአምሩ እምለኩም ህሌነ። አስሉ ኢተአምር ወፈስሉ ኢተአምር፣ ህግያሁ ኢተአምር ወህግያና ኢለአምር። ከፎ እግል ትትሀደዩ ተሐዜ ህሌት። ዐጃይብ፣ ዐጃይብ። አየ ህሌተ ዝህተ ለነጃት። ላከ ወአጨስኬ። ላከ ሰማዕኩም ህሌት ፈረድተኩም እንዴ ኢኮን። ነጃት! ነጃት ንዒ እተይ፣ ንዒ። ሸግ፣ ሸግ። ጀላ ጀላ ርከሙ ላይ። መትናሳክ። ለልትበህል ያውሊ፣ ስብሓንላ፣ ሚ ቆም ትሊ? ስምዒ ህይ፣ አነ እብሊ ብቀላል እግል ሕደገኪ ኢኮን። እሊ ለልትበህል ለጸንሐ አባንቱ መሐሰት፣ አውድሕዬ ሽፈጊ። አይወ፣ አባንቱ ሓለ። ከምን አየ ዐድ ቱ? ወዐዱ ህዬ አየ ሀለው? ወአየ ነብር ህቱ ኖሱ? ዐዱ ይአምሮምኒ፣ ላኪን ቱ ምን ኢንዶኔዝያ ቱ። ኢንዶኔዝያ? ሰሚዕ ህሌኪ እም ሕሴን? አዑዙ ቢላሂ ምን አሸይጣን ረጂም። ስብሓንላ ቃድር፣ ስብሓንላ። ሸይ ዐጂብ ቱ እሊ። ኢንዶኔዝያ ኬን። እንሰር እሊ ባካትና ከረ ኬንያ ወገሌታት ምን ገብእመ ያኒ ገድም አዳም ሐቴሃ ወዴ። ምን ጅሀት እሊ? ስምዒ፣ ስምዒ፣ ስምዒ ነጃት ወለቼ። እሊ ሐያት ጥልየ ኢኮን ሳሚነ ህሌኪ። እሉ ምን እሉ ድወል ለባካትነ ምን ገብእ፣ ህግያነ ለነአምር ወህግያሁ ለነአምር፣ ዓዳትነ ለለአምር ወዓዳቱ ለለአምር ምን ገብእ፣ ሕነ ያኒ እንደ ትላኬናሁ ከእንደ ትከበትናሁ ወተአመርነ ምስሉ ከወሀብናሁ ወባረክነ እሉ ወወተዴኪ። ምን ተሐዚ እንሰር ወነበርኪ፣ ወምን ኢገብእመ ህዬ ዐለ ሐሰብ ለሽቅሉ ወዐዱ ምስሉ ወነስኤኪ። እሊ ለእንቲ ትብይሉ ህሌኪ ላኪን፣ እትለ ዐድነ ርኡይ ኢኮን ወስሙዕ፣ ዔብ ቱ ሰምዕ ህሌኪ። ወሐር ህዬ ነጃት፣ እንቲ ብአይ እስሉብ ትፈትዩ? ሻም ተለፎን ወዴት፣ የርኤት ወኢአታሌት። እትለ ዐድኪ ማሻላ ብዝሓም ሐውኪ ወሰብእኪ ህለው። ምን ትሸንሂ ምኖም ወሸነህኪ። እንዲኮን፣ ያኒ ጥር እንደ ትበይ አብሑር እንደ ተዐዴኪ፣ ኢንዶኔጅያ ምኑ ግድ ትከርክሪ ከግድ ተምጽኢነ ኢትገብእነ። ይባ፣ ለተለፎን ህቱ ትከበቱ፣ ከበቱ። ሀበኒ፣ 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 ወሸይ ትከበቱ፣ ሀበኒ፣ እየሆ፣ እየሆ። ሀሎ፣ ሀሎ። መርሐብ፣ ሐያክ አላህ፣ አዕጢኒ ነጃት ሐቢብቲ። ሐዳር ሀላ፣ ሐበት ትፍገረት ከልሕጣ ሀሪቲ። እንተ መን፣ መን? አነ ሙንስፍ፣ ሙንስፍ፣ ነጃት ፌን? መዐጀ ቅንፍዝ ልብል ሀለ ምነፍዝ። ለዐረብዩ ወለ ትትፈምየ የሌት አዑድ በለ ምን ነፈር እሊ። ያይ እንቲ፣ ምን ተስሜቱ? ይበ፣ ይበ፣ ሙንስፍ ለሀለ፣ ሙንስፍ ተስሜ። መነፍዝ። منفذ، منفذ። مرحب حبابك، حبابك، أها። لا، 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 اسمي منصف، منصف، منصف. أيوة، أيوة، معليش، معليش يا منفذ، منفذ، معليش يا أخي. اسمع يا منفذ، إذا عاوز بنتنا، شيل أهلك وتعال لنا هنا. أيوة، بالتلفون ما يبقى وبالنت ما يبقى. أول يعني من أنت ወምን አያ እንተ ምስል ዐድከ እግል ንትአመር ወእግል ተአምረና ተዓል ሌና ህና። አይወ። ላ፣ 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 ማ ያብቃ፣ ማ ያብቃ። ገፈልነ፣ ገፈልነ ያ ቅንፍዝ። አይወ። መዓ ሰላመ። ሄ፣ መጃብጠት ተለ፣ መራዕ ወዴነ፣ መራዕ ንግበር። እለ ዲብ አስማት መጸተኩም የወት። ያ ለጢፍ፣ ያ እንቲ መራዕ፣ እንቲ መክና፣ መራዕ ዋዲኪ። ነፍሄን ማኒ። ሄ፣ ምንኮር ትሊ ምንኮር መስል፣ ምንኮር። ያው፣ ያው፣ ያው ሸባብ ወሻባት። ዕጨት እት ቅርደት ወድቅ። ዐድኩም ወሰብኩም ፍተው፣ ወምስጢርኩም ስቱር ልግበእ። ህዳይ እብ ተለፉን ወኔት ህዬ፣ ይአትርኤት ወይአታሌት።